ကျမ်းမာချမ်းသာတော်မူကြပါစေလို့ကျွန်တော်များပုံနဲ့တော်ပြီးတင်ဆရာညာနိုင်ထွန်းရှောင်းကုံမြို့တော်မှာစုံမကောင်းစုတောင်းမြတ်တော်ပုဒ်အပ်ပါမယ်2024ခုနှစ်ဒီဇင်ဘာလနတ်တော်လမ်းမြတ်မှာတနင်္ဂနွေ လုံငန်းရေးပိုင်းစီးပွားရေးပိုင်းနဲ့ပတ်သက်ပြီးအောင်မြင်မယ်။နန်းနယ်လေးစိတ်ထင်းပြရမယ်။ကြားမာရေးပိုင်းဆိုင်ရာမှာဆိုရင်အသေးနဲ့ပတ်သက်တာစီးချိုတွေးတို့နဲ့ပတ်သက်ပြီးတော့ကြားမာရေးပိုင်းဆိုင်ရာကိုခရူးဆိုင်ရမယ်။အာမခံတတ်သိလိုက်လက်မှတ်ရေးထုတ်လုံးမှုကိစ္စရက်တွေကိုလည်းအထူးတတိထားရမယ်။ဇော်ရကောင်းနဲ့တတိရှိကြမယ်။အောင်မြင်မှုအကျိုးကျေးဇူးတွေခံစားရမယ်။မမျော်လင့်ပဲ။မထင်မ
ခုထွက်ရတဲ့ဖြစ်စဉ်မျိုးကိုကြုံတွေ့ရလိမ့်မယ်။တတိပြုဝမှာကလူမှုရေးကိစ္စအာမခံတသိလလမ်းမရေးထုတ်ခန္ဓာပိုင်းအထုတတိပြုဝမယ်။ဒီဇင်ဘာစံဃာဆက်ဆောင်ဝိဖာဇာတာရှင်နေကျမ်းမာရေးပိုင်းကပတ်သက်ပြီးအထုကရုဆိုင်ပေးရမယ်။စွဲကောင်းနေအောင်မြင်မှုတွေဖြစ်မယ်။အိမ်အောင်ရရမှာဆိုလို့ရှိရင်စနီမောင်နှံစိတ်အခမ်းမတဲ့နာစကားများရံဖြစ်ရတာလို့အထုကြုံတွေ့ရတတ်တယ်။ညီကိုမောင်နှမဆွေမျိုးသားချင်းအမွေဆိုင်လူမှုကိစ္စရက်တို့လည်းရင်ဆိုင်ဖြည့်ရှင်းရပါသေးဆိုပြီးကံကြမ္မာကံစာတာနမိတ်တွေပေါ်ဆောင်ပြနိုင်။ကယူဆိုင်ပေးရ။ရုံရောက်ခဲရောက်အမှုခင်းကိစ္စရက်တို့အထုတတိထားရ။လုံငန်းရေးပိုင်းစီးပွားရေးပိုင်းကနာမှာကြည့်တယ်ဆိုလို့ရှိရင်စံစီစေးဝါစားတော့ကုန်လုပ်ငန်းတို့နဲ့ပတ်သက်ပြီးတော့တနင်္ဂနွေသားသမီးများအောင်မြင်ကြပါလိမ့်မယ်။စီပွားရေးဖြစ်ထွန်းကြပါလိမ့်မယ်။နှစ်ဒေါ်လာမြတ်မှာပုဒ်တော်ကံလေးတွေထူကြမယ်။လုပ်ငန်းရေးပိုင်းဆိုင်ရာလေးတွေအဆင်ပြေမယ်။တနင်္လာသားသမီးတောက်ကြသားသမီးတို့နဲ့သိမြန်နိုင်ရှင်အားနဲ့စကားများတာရံဖြစ်တာတို့စင်ကြင်ပေးရလိမ့်မယ်။မြောက်အရက်တို့ခရီးသွားလာခြင်းအထုတတိပြုဝလိမ့်မယ်။ကျမရစားတာမှာအသေးတို့စီတို့ဖလားစီချိုသွေးတို့အထုတတိထားတယ်စီချိုယောဂကိစ္စရက်တွေလည်းတနင်္ဂနွေသားသမီးများကိုစိတ်အနှောက်အယှက်ဖြစ်စေနိုင်တယ်တတိထားပေးပါတတိပြုပေးပါလို့ဆရာရဲ့ဖိတ်ခြင်းနဲ့ထမင်းရှင်များခွန်ရဲ့သားသမီးများတနင်္ဂနွေသားသမီးများအထုဆရာနေနဲ့မေတ္တာရက်ခံပြစေနော်အကျိုးပေးခင်းကနာအဖြစ်လေးအဆ6အဆုံ6အဆလေးအဆုံဆိုတာခင်းကနန်းတို့အကျိုးပြုပါလိမ့်မယ်ဘုဒ္ဓကံတို့ထူကြမယ်လုပ်ငန်းရေးစီးပွားရေးများအဆင်ပြေအထုတတိထားမှာကအာမခံတသိလလာမရေးထုတ်တတိထားမယ်အိမ်နောက်ဤပရိပခတတိပြုရမယ်စနေမောင်နှံတနည်းအားဖြင့်ဟလာခင်မွန်းတန်နဲ့တော့၎င်းတနည်းအားဖြင့်အမျိုးသားနဲ့တော့၎င်းတနည်းငယ်နဲ့သားသမီးများအိမ်နောက်ဤပရိပခကြုံတွေ့ရင်ဆက်ဖြည့်ရှင်ရဖို့စာတာရှိနေတယ်ခရူးဆိုင်ပေးပါတတိပြုပေးပါလို့စာပြေနေခါနေမေတ္တာရခံပြစေကြားမာရေးဖူးတတ်မှုခံယူရတတ်ပါလေဒေဇင်ဘာလ5ရက်ကနေ21ရက်အတွင်းမှာထူးထူးခြားခြားစီးပွားရေးလုပ်ငန်းရေးအဖျားဖျားတို့အောင်မြင်မယ်ကုသိုလ်ကံတို့ကောင်းပါမယ်လုပ်ငန်းရေးပိုင်းဆိုင်ရာစီးပွားရေးပိုင်းဆိုင်ရာတို့အကျိုးဖြစ်ထွန်းပါလိမ့်မယ်မိမိတို့ရဲ့ကံကြမှာကံစားတာမှာဒေဇင်ဘာလနှစ်ဒေါ်လာမြတ်မှာကံပွင့်ခြင်းလက်ပွင့်ခြင်းလုပ်ငန်းကံကစီးပွားရေးတို့အောင်မြင်စေခြင်းအတွက်မိမိမွေးနံ့တော့တတ်နည်းငွေနည်းများမှာနေမိတို့နေအင်ဖျားတော်၎င်းနေဆက်ရဖျားစေကြည်တို့တော်၎င်းတနင်္ဂနွေချိုတိုင်းကတော်၎င်းခဏမှာပန်းခုနှစ်ပွင့်ကတ်လူပူဆော်ပေးပေးပါလို့ဇာနေနဲ့မေတ္တာရက်ခံပြစေခဏမှာပန်းလူတိုင်းချင်းအဖြစ်နတ်တော်လာမြတ်ပါဤပန်းလူချင်းအဖြစ်ကံကောင်းမယ်လက်ပွင့်မယ်လုပ်ငန်းကံညာစီးပွားရေးတို့အဆင်ပြေမယ်ပျော်ရွှင်စွာသတင်းကောင်းကြမယ်လုံငန်းရေးပိုင်းစီးပွားရေးပိုင်းတို့နဲ့ပတ်သက်အဆင်ပြေလာပါလိမ့်မယ်။ရုံရုံကြည်ကြည်နတ်တော်လာဆန်းတော်၎င်းနတ်တော်လာပြည့်ရထက်တော်၎င်းမွေးနံ့တော်တနင်္ဂနွေနေ့ကိုမပြတ်မကွက်ဆောင်ရွက်ပေးနိုင်ဖို့ကျွန်တော်များပုံနဲ့တော်ဗီရင်စာရန်နိုင်ထွန်းအိန္ဒိယမှအထုမြတ်တာရက်ခံပြစေ။ရုံရုံကြည်ကြည်တောက်ဝင့်စွာဖြင့်ဆောင်ရွက်ပေးပေးပါ။ကံကောင်းမှဓာတ်တွေလက်တွေစမ်းတတ်တွေဖွင့်လက်လုံငန်းရေးကိစ္စရက်တွေအောင်မြင်ပါလိမ့်မယ်။
ตะเนนละตาติเมียกัญจามากัญสาดอสัสสะดาไข่มาตะเนนละตาติเมียหาเดซันบาละ4ရက်ကနေ16ရက်အတွင်းမှာလုံငန်းရေးဖြစ်ထုံးမယ်ရှောင်းရေးဝယ်ကိစ္စရက်တွေအောင်မြင်မယ်အိမ်ချမ်းမြေတိုက်တာအဆောက်အအုံတော့အောင်မြင်မယ်ကုသိုလ်ကံတို့ထူကြမယ်လုံငန်းရေးပိုင်းဆိုင်ရာအောင်ကြောင်းမင်္ဂလာရှိကုသိုလ်ကံတို့ထူကြမယ်လုံငန်းရေးပိုင်းဆိုင်ရာအဆင်ပြေမယ်ဦးစီးဦးဆောင်စီမံခန့်ခွဲပြီးတော့ကောင်းကျိုးကျေးဇ
ใส่ผีสิสยามเยอะจงยาตัดเลยในไทยมาคล้องเช็ดตามอยู่จงตุยยาตัดเลยจำไว้กันนะมาสโลชินเลพันนาอายุสิไก่เข้าใจลูกในไทยมาคล้องเช็ดเช่นลูกจงตุยยาตัดเลยนัดดอลามยาเกลี่ยเช่นนี้บ้างเจ้าจำไว้ไปโอ้ก็อยู่ใส่ปียาเมลงง่ายไปสีฟ้าไปนั่นแหละเลยจูซามุนเนอองจอมิงลาเช่นแม่ลาลิตลาเช็ดไป นิ่งลาตรีนสกาดีวันดาสยาตรีนกองนี่แหละจ้าอยากตัดนั่นนี่ลิตรีผิวมากค่ะเข้มเนี่ยไม่สวยทุนเนี่ยปริวัคจงดีดาตอนนี้อาเป็นสัตว์เชียร์พัสดุลงเงาสีฟ้าก็สั่งยัดดีมาเจตนาอันเดียวจงดีดาตบปากเลยอสุสวยโยมาเพื่อขยันละแล้วมาเยี่ยทุสั่งยัดสาดังสั่งจูชกสุดเนี่ยฮาริมาทุตรีผิวมาเมื่อทีท้าพยาเลยก็ยุ่งใส่ไปบุลูกอับปากเลย เสียนี่เนี่ยเนี่ยตายยากขันยาสีเนาะเอ็งอาตาตมีสันนิษฐานที่มีโดนเนี่ยเต็มเนี่ยเชงอาเนี่ยตับบาลีใครยังรบเชียร์ตลบนัดดอลล่าเดซเซมบาลาบอัตุกยุสัยเปียบุสัสสังยิลงไงตุตรีปูนัยบุจะนำยาดีนยาคันเนี่ยเนี่ยตายยากขันยาสีเนาะลงไงไปสัญญามาสวยเอ็งชายเนี่ยตายขันตายดาสาวลงไงยันยาเอาเนี่ยแม่กูตัวกัดดูทูจามี พยาธิยาเนี่ยปัตตาบีโรโอโมคิบิสิสสัมยานัยเนี่ยที่อาอัตโตดาปฏิสัยดาวุปปัตนาไลซาราที่อาสักข้าเวนามยาที่ลาเทมาเอาเมียนแม่กูโตการโตตัมโมตัฟุทูจามเอาเจ้ามิงลาซาตาพอเนาะกูโตการเนี่ยปาดายีดีเอาเมียนแม่กูโตการตัมโมทูจาลาบาลิงแม่เนาะนั่นคือเสียนี่เนี่ยยัดดายขันโดราลีตะคู่กันเนาะเฮจีกิสายันเนี่ยปัตตาบีตรีพิวาม เฮ้ยเจ๊กิสานยันน่ะพัตตาบีตรีพิวามเฮ้ยเจ๊ส่งเจ้านาลีดีพิยาตัดเดอชิอังงาเฮ้ยเจ๊กิสานยันน่ะพัตตาเดอาการการนั่งอจูปีกิงยันน่ะอับเชกันยามาการซาตายาดีโจกันนักขัดเดียจีได้จามาสโลเชติอาซาเชอโซเชอซาเตอโซวันเอ็กเอวันตอนนี้ลาตาดิมยันนัดดอลามยันมาเก้าโจปิวเมดีเซมบาลายะกันจามาการซาอจูปิวเมกิงยันนาลีพิบารี ไอ้หนอยสัตว์มาโรเสียนี่นะสัตว์สัตว์จีมาเรไอ้หนอยปรีพักขังสิบะแต่มียี่สามยาเสียการสัตว์เอาเมียแม่ตายยี่แต่มีการนักกิจสัญญาเดียเอาเมียแม่เมื่อลาสการุชาติยาตัดปูโตการุทูจามะลาลิตลาเชื่อปารีขมยาการจามะการสัตว์ลิมะมาคอนโดพยานีอัตไอค่ะอันยาลิลิกินเสียงเวสิงไงเสียบวัดนัดดอลลาร์สัญญามาต่อละก้า นัดดอลลาร์สัญญามาต่อละก้าเมื่อนัดดอลตันเนลานี่มาในพิยาต่อละก้าเมื่อนัดโจนัดต่อละก้านี่สิบ้าอว่าอย่างคนนั้นป่วยลูดาปูโซปีบีบ้านัดดอลลาร์เนี่ยไปลูดอีมาจากมุมยัดการดูสันดูลัดดูป่วยนั่นเองเราไงไปสั่งยาดูเอาเมียนนั่นลาดีพิบ้าเลยมิงลาบ้าอิงอาตาดมีอาขมยา เองาตัดเนี่ยการจะมาการสัตว์สัตว์ใครมาดีเซมบาเสียมาเสียเยอะด้วยมาการทุ่มมาลับป่วยมาปูโตการโตทุ่มจ้ามันมีอะไรไปอีน้องยาตาจาระยูยูเอตุโรสันซาตากามมันการทุ่มมายีบาขยิเซนนายงานเยอะช้าปูสาวเยอะขยิดว่าโรงงานยามยาเอาเมียนบาลิกจันจามีเรกิสานเยอะดีมาเลยอาเซมจีบาลิก กูโตการโตทุ่มจ้าเดซเซมบาลาหน้าดอลลาร์การทุ่มเช่นตะอุเชนีราคาเราเองอาตาตมีเงียบเช็ดไม่สวยกาวดูเย่ชิมยาวเจนเดซาเจนโลโกเล่ขันสายามะจอมยาเยรนาช่วยงวยการทุ่มจ้าจ้าอาเวอาเลอิมาตาอาคองสิกูโตการโตทุ่มจ้าอยู่ไว้กิสายเดลเอาเมียเมเวซาลงงา
ဆက်ရနေရလုံးကစီးပွားရေးကိစ္စရက်တွေမှာလဲအင်္ဂါသာသမီးဟာထူးခြားစွာအောင်မြင်တယ်အကျိုးပြုမယ်တတိပြုမှာကတော့အိမ်အောင်ကြီးတန်ကြာစကားပွားများတာစိတ်အခမ်းမတဲနာစကားများရံဖြစ်တာအိမ်ကချစ်ခနဲ့ဆင်းသွားတာများကြုံတွေ့ရတတ်တဲ့အတွက်စိတ်တို့ဒေါသတို့ထိန်ဖို့လိုအပ်ပါလေလို့ဆရာအနေနဲ့ဒီနေရာကနေမေတ္တာရက်ခပြားစေနော်ကုသိုလ်ကံထူးခြားပါမယ် နော်နည်းနည်းလေးအိမ်တော်ကြီးပြိပခလေးရတော့အညာလေးရှိနေတဲ့အတွက်အထူးတတိပြုရမယ်ဂျာမိုင်းစာတာမှာဂျာမိုင်းကံဂျာမာစာတာဆက်ဆက်တာခါမှာနာမျက်စိဥကောင်းတို့နဲ့ပတ်သက်ပြီးဂျာမာရေဟူတာမှုခံယူရတာဂျာမိုင်းစာတာကံညံဖြစ်လာလေကြုံတွေးနေကြတွေ့ခရူးဆိုင်ပေးဖို့လိုအပ်တယ်ဂျာမိုင်းစာတာနဲ့ကံညံနေစေယုံစေကံတက်ရောက်ကုသရခြင်းစေယုံစေကမှာ ญาติญาติเช่นเนี่ยจ่องตุยหาตัดปาเรนั่นแหละตริปิวมาเลยครับเนี่ยน่ะดิมาญาติปริธาตมิสนิทาตมิโดเนี่ยค้าหยับปริปคะมะตุยมะจ่องยะอ๋อตริปิวมาเลยอเยจี้เดสายั่วสาดันอเยจี้ต่อปิสิปิสิยอเปี่ยวชะเปี่ยวซี้ดาเนาะอถามาราชะมะตุยดาโคขันยาราเปี่ยวเป็ดปิสิตั้วราจ่องตุยยะเก็งสาตามาปาวินเนี่ยแต่ด้วย လုံငန်းကြီးရဝေးကြီးကိစ္စရတ်တော့နဲ့ပတ်သက်ပြီးတော့အထုတတိထားပေးဖို့တတိပြုဖို့ကျွန်တော်များဒီညာခဏနဲ့အထုမေတ္တာရက်ခံပြားစေဒီဇင်မာဆယ်ရက်နဲ့ဆက်ရှိအတွင်းမှာကံထုံးမှန်ရောင်ရည်ဝဲကိစ္စရတ်တော့လဲအောင်းမြတ်မှာလုံငန်းကြီးကိစ္စရတ်တွေလဲဖြစ်မြောက်ကုသိုလ်ကံတို့ထူးကြမိမိရဲ့ကံကြမှာကံစာတာမှာမကောင်းတဲ့ဂျိုစီနက်ခတ် မကောင်းတော့အတိုက်ခိုက်အပြန့်အဆိုင်တော့ကင်းစင်ဝေးစေဖို့အတွက်နတ်တော်လာဆိုင်ရတော်၎င်းနတ်တော်လာပြကြရထက်တော်၎င်းရွှေပန်းခုနကောင်မိမိမွေးနံတော့အင်္ဂါကြုံတောင်းတော်၎င်းမိမိနေအိမ်ဖျားတော်၎င်းပကံပြနေမန်းပြနေတော်၎င်းထဲပြီးတော့ဗုဒ္ဓမြတ်စွာရှင်တော်မြတ်ဖျားကိုကဲ့လို့ပူဇော်ပေးပေးပါ สุตองมาเมตตาโพธะมาลาสัญญะเองกาณีตอละก้องลาตีจ่อเองกาณีเยตอละก้องมนัคเคเมียแลหลูโลยะเดญาณีเคเมียมาแลหลูโลยะเดอีปานโกหลูดันอาเจกานปวนมันลุงงานยิติอเส้นเปิ่มเมกูโตกานโตทูจาเมตะเรงก้องโตจาตียะละกูโตกานทูจาละเมจ่องตวยะอโจเปกิงกะนาอะเพซาดากัญจามาซาตาสัสสะตะมา နေ့အစခွန်အစုံခွန်အစနေ့အစုံတို့အကျိုးပြုပါလိမ့်မယ်။ကံကောင်းခြင်းလက်လာပါဖွင့်နှမ်းခြင်းများတို့ရင်စန္တာများတလုံးတဝပြေဆုံးနိုင်ပါစေ။နော်ပြေဝနိုင်ကြပါစေလို့ကျွန်တော်များပုံနာတော်ပြင်းစရာရနိုင်ထောင်ရောက်ကိုမျိုးတော်မှအထုဆုံးကောင်းဆုတောင်းမြတ်တာဘုဒ္ဓအပ်ပါတယ်။မင်္ဂလာပါ။ကျွန်တော်များဆက်လက်ဆွေးနွေးဟောပြောပေးလို့တဲ့နေ့နဲ့လေးတစ်ခုကတော့ ဘုဒ္ဓဟူသာသမိများရဲ့နတ်တော်လာရကံကြမှာကံစာတာလေးဆက်ဆက်တာအခိုက်မှာဆိုလို့ရှိရင်ဒီဇင်ဘာလ3ရက်ကနေဒီဇင်ဘာ20ရက်အတွင်းမှာကံထုမယ်။မမျော်လင့်ဘက်တကူချီဖရာဖူးမျော်ရခြင်းဖရာဖူးတို့ထောက်ခါရခြင်းများကြုံတွေ့ရပါတယ်။ အပေါင်းသင်မိတ်ဆွေညီကိုမမဆွေမျိုးသားချင်းတို့နဲ့ပတ်သက်ပြီးတော့စိတ်မကောင်းကြစတဲ့စကားရက်တို့ကြားသိရတတ်တယ်။ပူညီရတာဖိမဆောက်ချောက်ရတာများကြုံတွေ့ရင်ဆိုင်ခြင်းတို့များကြုံတွေ့ရတတ်တယ်အခွင့်ခါလေးဖြစ်နေပါလေ။နည်းနည်းလေးစိတ်ကြကြတာစိတ်ချုပ်ထွေးတာစိတ်ပြားတာများကြုံတွေ့ရတတ်ပါတယ်။စိတ်ဆင်းရဲတာတွေဝမ်းနည်းစရာတွေနည်းနည်းကြုံတွေ့ရတတ်တယ်။ဂျိုစီဂျိုနေမှာဆိုလို့ရှင်ဂ
ဖျားတရားပုံမဖြစ်ပြီးစစ်စစ်ဆောင်ရွက်ရလိမ့်မယ်။ကာနေညာခြေကုန်ခြေချဝေကုန်ဝေချဖြစ်တာနည်းနည်းလေးဒေါသစိတ်ကလေးတွေထိမ့်ပေးဖို့လိုအပ်ပါတယ်။မိသားစုရဲ့တော်လကောင်အိမ်တော်ရဲ့တော်လကောင်စကားပြိပခါတို့နဲ့ပတ်သက်ပြီးအထုတတိတူပါပါလိမ့်မယ်။အညီအကုန်စကားများတာရှာဖြစ်တာတို့ရှောင်ကျင်ရလိမ့်မယ်။ဈာမိုက်စာတာမှာဆိုလို့ရှိရင်အစာအိမ်တွေးတို့နဲ့ပတ်သက်တဲ့ဝေဒနာ
Tika and Nadia, Buta Tayo Dona Patabi, Tari Bualing, Nya in Yani Kayi, Bala Genogo, Nadola, Dizem Bala, Adola Atu, Tari Bua Baling, Kayusai people, Lo Apare, Ain't no Yama? A tick and not Sagamia Yamcheta, Sick a Kant Matinaga, Ain't no Yama, Jogria Tapi. Piu Yedunya, Abu Lubunya, Sheik and Sata, Kamo, and she is Sando, one lamb. Zhang Yuwei Longan Yama Solution, Sato Go Longan, Sansi Siwa Longan Dona Patabida, Aumyeme, Udo Kando, Tuja La Bali, Taripua Maka, Jama Yi Baima, Duna Patada, Asa E, Tika and Natiaruna Patabida, a two Taripuame, Saulo Yi, Longan Yakesa Yadona, Aumyeme, Bomli, a Sushi Aruna Patabida, Aumye Lake, Udo Kando, Tuja. Nenele Tribuame, Nena Lady Tama Soloche, Tanigre Tadami, Tauja Tadaminona, Tahasata, Timia Nanjana, Ane Deatre, Satu Shea Longa, Amaka Tatila Lama Yetu, Longae Paisayarina Patabido, Tadibu, Lo Apare Natola Sayata Dolaga, Natol Labi Jo Yetato Laga, Mimi Muenanda Boga Hune Yama, Muipa Kuna Go. Kalu Puso Baby Ba Nave Yama Dalagong Mwena Top Oto Pucho Menta Lagong Mwe Ba Kuna Go Nemam Yana Tabido Nami Mwena Top Nema Gangong Jen Lapuin Jen Lala Bado Omi Selo Jayatre Sumu Gong Sutong Yeta Putai Mapia Makwe Show Yo Jiji Kalu Puso Bima Soying Abian Sine A Dai Kai A Nau Shamya Ginseng Women Longai Bai Saya Sipai Pansaya, Kesa Yam Yaswa, Aumyeme, Udo Kando, Tapo, Tuja La Bali Adiga Enoi Pango, Tadibuame, Mita Suyi, A Pountain Luna Patate, Privaka Jatanari, Chishia Tadu, Tumya Jatana, Kupatana, Chia Tate, Malola, Jonio Kayo, Lama Yito Saya Sada, Lumuye Kesa, A two three tapibo, Tadibu Nancybo, Janam Yatina Kali, Nitayaka. Mingalaba, Bodo Huda de Miakamia, Say Jama, Goi Chandalo, Longan Kanya Lala Bamia, Nato Lam Yama, Aumia Nangbasi, Somoka Sudam Yeta Puta Apari, Sasola, Swinia Hobjome, Jada Brita de Miakanja Makan Satama Solution, Dizem Bala, Sangayan and Nasakuna Yet Dema, Aumia Moody, Possum Janai, Napata Kala. Loma Sata, Sipai Lumima, Yam Chenari, Jo Yatate, Wailing Winya Kayara, Saitoga Pisida, Daniapchen, Dani de Jo Topa Payaramia, Jong Guya Tapari, Shama Wemari, Jong Guya Tatangaro, Jada Brita de Napchetti, Ain now you don't have Patta de Pribaka, Ain now you don't have Patta Pido, Jatana Jong Guya Tatangaro, Napata Kala, a simapia Wukamia. December Tayakani, December La Salia, Trinchada, Brita de Mimaha, Sara, Tauta, Tuara, Lara, Lida, Taina, Three Tayami, Sabe, Saike, Ka, Jen, Sayania, Messi, Tuta, Tayo, Tika, Naja, Mumia, Jong Duya, Tata, Napata Kala, Yadi, Joke, Naka, Sidema, Akubian Kalari, Bawini Bade, Three Lita people, Three Lipo, Sanin, Netayakavati, No, Kam Netayakan Tarama. Santari, Tatati, Longan Kanya, Sivido, Taripu Nagwata, Sanin and Neta Yakanche, Chapare, no? Ganzara, Ganjamari, Sanseta Kama Solution, Jamai Kanama Asae, Lay Tuli, Anduna, Patapido Asimapi, Ukana, Jamai, Taripu Ali, Ganjama Kansatama, Sansetama Solution, Taningri Tatmi, Sane Tatmidone, Tahasata, Dimia Chen. A simma view. Tanning is sunny don't a yango shang yabby. Mamma lebe, Matima penne. Amois I kissa yeti, Junia Kansayara. Yang yi way yedi, long aye kissa yetima, om yame. Satu shia longa. A jobim. De bella onga da, longa si wa yetu na patabi, om yame. Ain't I need a can. Yang yi way kissa yetima. Janja need a case yet, Aumia Name. Toto Nale, December Sangayan and Nasakuni yet, Dinaro, Gan Tumai,
ပြောပါလိမ့်မယ်ခင်ဗျာတင်းငင်ချင်းအကျိုးပြုချင်းမိမိရဲ့ကံစားတာရာသီကြုံတွင်တို့အရာစားတာပရိသတ်သမီးများဇွတ်တရအလောတဆယ်မလုံးမိဖို့ဆရာလေးနဲ့တင်ညာခါနေမေတ္တာရက်ခံပါစေနော်ကံစားတာလေးတွေကံပွင့်လက်ပွင့်ဥဒ္ဒကအကျိုးချေးတို့လေးတွေဖြစ်ထွန်းလာစေဖို့အတွက်မိမိမွေးနံ့တော့ဇာတာပရိသတ်သမီးများစေဤကြမှာကိုယ်ဤချမ်းသာလို့လုပ်ငန်းကံ့ရဲ့စီပွားလက်လာပါများတို့တဲ့အောင်မြင်နိုင်ကြပါစေလို့
ไม่มีมวยนาดอกต้องจ้าจ้องดอกละก้องนี่พยามาดอกละก้องลูกดังปุ๊บสอบไปเช่นอาเช่นกางกางเช่นดับป่วยเช่นรับป่วยเช่นเนี่ยปอบปอบลาบาลีไหมยาวยี่วัยยี่ลงงานสีบายอยู่เนี่ยปัตตาบิดาเอาเมียบาลีไหมกูโตการดูทูจ้าบาลีไหมเดี๋ยวฉันจะแสดงสกาวการดูจ้าอย่างไรงานนี้จะได้ผู้ไปยามากะนี่นะดูมาสรุปเช่นเองอาตาดมีเอาดอกหูตาดมีดอกเนี่ยตาฮัสตาติมีเจมิสีกันเนี่ย จงดูยาตับปลาเลยข้าอย่างปริปักข์จงดูยาสามพิเศษอ่ะอาจจะไปเก่งขนาดอับเช่งอาสักกูอาสักอ่ะอาโกกูอาสุดาดีเซมบาละนัดดอลละมาต้องจ่ายตาตมีเนี่ยกูการทูเจนรับเงินเจนจะใส่จะไปกองจูบจูเจนเนี่ยกูจงดูยาตับปลาเลยมาเปลี่ยนมาเปลี่ยนฉันนอนเนี่ยไม่มีปัญหาดูทันเจ้าโอ้ยโยงจีจีต้องจ่ายตาตมีเนี่ยสองเงี้ยเจ้าอับเช่ง การพูดแม่และพูดแม่เราเงินการเงินนี่ตัวแต่เอาเงินไหนมาได้ไหมสันนิษฐานเนี่ยการจะมาการสัตว์สัตว์จะใครมาดีเซมบาร์เนี่ยการนี่ดีเซมบาร์เสียชีวิตด้วยมาการทุจริตคนนี้คนนั้นมาดีเซมบาร์ละสักกันหนึ่งมาจะพูดเรื่องนี้เนี่ยนี่ทำมาป่าวเวนิดาการ์ดสันนิษฐานเนี่ยไปพิบาร์เลยสันนิษฐานเนี่ยอันนี้เนี่ยแต่ที่พูดไปยังไงการจะมาการสัตว์สัตว์จะใครมาสรุปเช่น แต่เนี่ยล่ะตาตุ้มจ้าตาปรีตาตุ้มดูเนี่ยบรรลุมาฮัสตาติมีเช่นไม่ใช่กูอาหม่ากันตาตีแล้วแล้วมาเยี่ยทุกยงยังกันล่ะดูมีกิสซาดูกูนี่มาปีเจ็บแบบกูนี่ไปยาดามอยู่จงตุยาตัดเลยไอ้น้องยาเราตายยาเลยตายยังมีรูน่ะปัตตาบีเสกกูไปยาตัดเลยตายยังมีรูน่ะปัตตาบีดอกอายุอาสาพิจารณาจงตุยาตัดเลยปัญญาเตน่าปัญญาเตนชาปูจาระปัญญาอีกานาไปดูกูนี่สาวยาสีมาปียาตับปะเลย มันมีอะไรบ้างมาเทมาเพ่ในงานยาขยี้เสียมยามันมีอะไรบ้างมาเทมาเพ่เนี่ยแต่กูจีพยายามพูดมียาละเพื่อส่งพยาพูดละอับปั้มพี่ขยี้ทัดดามยาจงดูยาบาลีไหมแต่นี่อาเช่จำไม่สกันนะจำไม่อาการมาสรุปเช่นแต่ที่พี่พยายามมาค่ะข้าอยู่ข้าเสกข้าไก่ข้าหนาข้าอยู่รู้เนี่ยปัตตาบิดอตที่พี่ว่าไหมอายุเส้นเนี่ยปัตตาแต่ที่ท้าพยายามไหมมันมีอะไรบ้าง นี่ไทยมาคงพิจารณาจงดูยาตัดเด็ดนัดดอลามยาคดีพิจารณาชาวโซดาอ้ออาณาหมู่มอราลีตัดดีท้าไปยังไงมันมีอะไรเพิ่มมาเช่นมาเพื่อนจะไม่เงียบเช่นนั้นจงดูยาตัดเด็ดซาตาลีพิจารณาด้วยก็ยุ่งใส่ไปบ้างตัดดีพิวไปบ้างเลยเสียนี่เนี่ยเนื้อตายาขามยาสีอาจูปีเลยเก่งงานอาเช่นซาตามาซาเซตาสโรเช่เลอโซเลอซาตุนยาโซ ตัวเนี้ยสาดูอาจจะพิบัติเลยในตัวเนี้ยตัวเนี้ยนี่ลิสเซ่พอดีสุดเลยเก่งงานในแบบเช่นป่าเลยน้าวซาเนี่ยเนี่ยยาวยี่วัยก็สายเดียวมาสายพิวยี่ลงงานอาจจะพิวไหมสายยันยารุ่นเนี่ยพัฒนาลงงานอาจจะพิวไหมยาวยี่วัยก็สายเดียวมาเอาไม่ไหมตายยี่นายยี่บาดายยี่ลงมือก็สายเดียวมาอาตุคนไทยอุ้ยอุ้ยสาว ก้าวสองจุดสองเยี่ยมเลยเจียยี่วายยี่ลงมือก็สั่งสาวยี่วายยี่ก็สั่งยัดเองกูยี่สองเยี่ยมมานมาตาดมีเจียกูยี่พยายามกังกังหนาดีจะพูดกันนัดดอลล่าดีเซมบาร์ล่ามาเอ็งน้อยปริบักข้ามาชีเป้มีตาสูมานมาตาเจียี่กูมานมาเจียดีกูยี่ยังไม่ยาระพี่มาสองเท่ายาระดีจงดูยามเลยลาลิตละพี่ปอนิบาร์เลยมีมีด้วยกันจามา การซาตาลีและปุ่นเจนสังปุ่นเจนอบชิบปองปวดด้วยการซาดาการก้องเจนยาชีปายสายปวดด้วยนัดดอลลาร์ใส่ยาต่อละก้องนัดดอลลาร์พี่ยาเท่าต่อละก้องไม่มีเหมือนนัดดอลสันนี่เนี่ยมันนักเขียนต่อละก้องยานี่ต่อละก้องนี่ใส่ยาพยาเสรีมาไปพิเศษสันนี่ทำมานี่สี่ปันอันนี้ยาคนนักเป็นลูกพยาบาลนี่สี่หัว นี่เนี่ยนักกูดูใจยังไงนัดดอลลาร์ที่เซ็นบาบ้าแต่เนี่ยลาตาที่มีนี่สี่ปันเอาว่าคนนักเว้ยสันนิษฐานที่มีมีก็นี่สี่ปันอันนี้คนนักเว้ยลาซายะเทม่านี่มีเหมือนสันนิษฐานมาไปดูซะฮัลโหลดูพี่แกต่อต้องมาหกลาพี่จ่อสันนิษฐานมาต่อละก้าวลาซายะลาสุยอนี่นั่นตัวอารมณ์คนนี้นี่คนนั้นตาที่มีมีลูดานลูยาเรนอ เสียยี่ลาซาสันเนนี่ลาซาอย่าทำมากูยังมุ่งเนี่ยสันเนนี่โอ้ดูเลยเสียยี่ลาบีจ่อสันเนนี่อ๋อดูดูยาละ
ရတယ်ဆရာကြီးလာဆိုင်ရမလို့ဖြစ်လို့လာပြီကြောက်ရထမစနေနေ့မှာပဲလုံမဆုံရောရတယ်နင်းနဲ့အားလုံးကိုပဲအတူထမြအရှင်းပြတာနော်လာဆိုင်ရရောလာပြီကြောက်ရရောတနည်းအားဖြင့်လာဆုံလို့လည်းခေါ်တယ်နော်လာပြီကြောက်လာဆုံအတူတူနော်လူတန်းပေးကြပါနတ်တော်လဒီဇင်ဘာလမြတ်မှာခုနှစ်နေ့ခုနှစ်နာခုနှစ်ရက်သားမြတ်အားလုံးဟာမိမိတို့နေစဉ်နှံစဉ်အလိုက်ပန်းလူတန်းချက်ဟာပန်းမြတ်တို့ဖျားရှင်တော်မြတ်ကိုလူချင်းအဖြစ်မပူမကြမကြောင်းမကြအေးများသောကာလမှာပန်းရဏတင်းမြန်းပြီးတော့လုပ်ငန်းစုပတုတ်တအောင်မြင်တာနော်ဆရာတို့ရဲ့ဆရာတွေအသက်ကြီးရွယ်အိုးဘိုးဘွားတွေဆရာတို့ဟိန်းတို့ပုံနာမျိုးရိုးဆက်ဆက်မှာဆရာတို့ရဲ့မိဘဆရာတို့ပုဂ္ဂိုလ်ဘိုးဘွားတွေအစင်ထားဗလားအမြဲတဆေဆောင်ရွက်ခဲ့ကြဒီပန်းလူချင်းအဖြစ်ပန်းနာတို့လူတန်းချင်းဟာကံတက်လက်တက်တို့အိမတန်ကံပွင့်နေဂျိုစီဂျိုနဲ့မကောင်းတဲ့ဂျိုဆိုးတို့ဝေးစေတယ်ကုသိုလ်ကံတို့ထူးခြားတယ်ယုံယုံကြည်ကြည်ခုနှစ်နှစ်ခုနှစ်နာခုနှစ်ရသားသမီးများကျွန်တော်များပုံနာတော်ဖေးတဲ့ဆရာယန္နာထုံးရဲ့ပေးအပ်တဲ့ယတရားလေးတွေကိုယုံယုံကြည်ကြည်မပြတ်မကွက်ဆောင်ရွက်ပေးပေးပါလို့ဆရာမေတ္တာရက်ခံပြားစေဆရာကြီးဒီလိုဆောင်ရွက်တဲ့အတွက်ကံဒီဖွင့်နိုင်လားကံနေထူးကြမလားထူးကြမယ်ကံနေပွင့်မယ်လူလူချင်းတူရင်တော်မှကံထူးတာတွေကံကောင်းတာတွေအတိတ်ကုသိုလ်ကံတွေဘာသာတရားတွေဟာကံမြင့်ချင်းကိုဟောဆောင်သွားပါလိမ့်မယ်မင်္ဂလာပါစနေသားသမီးများအားလုံးစိတ်ကြီးကြမှာကိုကြီးချမ်းသာလို့တိုးတက်အောင်မြင်နိုင်ကြပါစေလို့ထပ်မံဆုတောင်းမေတ္တာပို့သအပ်ပါတယ်